เจซูรอရှင်เอกมหาปันฑิตาโมกุเสียรอพญาจีอมราปุราမြို့မင်္ဂလာจิตတာဓမ္မယုံကြီးဘောတွင်20ရက်27လ60ခုနှစ်၌ဟောကြားဆုံးမတော်မူအပ်သောကုတ်ကုတ်စအဖြစ်ကြောက်เสียကောင်းပုံနှင့်တည်နီးတင်ပေးပုံတရားတော်ဘုရားပေါ်ကြရောဘုရားဘုရားလေးမြေဝရဏတရား၅ပါးလို့ဘုရားကျိုးတရားတိတူလာဘုရားမှတ်ထားလို့ရှင်ဩော်ဒါမသိမ့်တဲ့မဆဲတာမရှိတာမှတ်တတ်တာ ਨੇ ဖရာဆူဆူနဲ့လွဲဖရာပေါ်မျိုးမျိုးနဲ့မကျုံပဲနဲ့ဒုက္ခပင်လေဝေပိရိကလာနေခဲ့ရတဲ့အဖြစ်တွေဟာဒီတရားငါးခုကိုဖယ်နေရှားနေနေပြီးကိုမရကြလို့ပဲဆိုတာသေးသေးချာချာမှတ်ပါကာမခန္ဓာနိဗ္ဗာန်ကဆိုတာလောဘနော်လောဘအလုတ်လိုက်နေလဲရှိရင်လည်းဖရာပွင့်လည်းဘူးနဲ့မဆိုင်ဘူး တရားတွေသစ္စာတရားတွေဟောနေပြန်လဲအဲဒါကြောင့်လောဘအလဲလောဘကိစ္စလိုက်စားနေတဲ့ပုဂ္ဂိုလ်များအလဲဘုရားဆူနေလဲတရားပွဲမျိုးမျိုးနဲ့မကြုံဆိုတာဒီတရားကြားတာပဲဆိုတာပေါ်လာပါဘုရားဘုရားဗရဏိဝရဏဆိုတာမိမိတို့နေရာစားဘောမလူမကြဘို့ဘောမလူမကြသာသမီနဲ့ကွာအင်းအားတိုက်တာဘောမလူမကြ အဲ့ဒီလိုဒေါသလိုမကြတာလေးဖြစ်နေပြန်လို့ရှိရင်ဘယ်မှာဖရာဘုရားနဲ့မသွားပြဘုရားဘုရားနဲ့ကျုံအောင်ကိုယ်ကလည်းမဆုံးအောင်လွှတ်ဖယ်ပြီးဒီကရာနေရင်ဖြစ်နေတော့ကြောင့်လေသူလဲတသံတရားလုံးမှာသူကလည်းအတားသမားသက်သက်ပဲဆိုတာဒကာဓမ္မတွေမှတ်ရပါဘုရားဒေါသလည်းအတားသမားနိဗ္ဗာန်တရားလို့မှတ်လိုက်ကြစမ်းပါဘုရားသင်္နာမိတ်တာဆိုတာကစာပြီးတော့ပြီးတယ်ဆိုငိုက်တယ်မြည်တယ်ဆိုတဲ့
ตุ๊กะละลงนี่ตัดเตะสร้าคันนากูเรมาเส้นซะบาปิ๊บพี่တော့မကောင်းမှုတွေကြတာသူကမကောင်းမှုတွေပြုတ်ခဲ့လေခြင်းဆိုပြီးသောကဖြစ်မှန်ပါဗျာကောင်းမှုတွေကြတယ်မပြုတ်ရလေခြင်းဆိုပြီးသောကဖြစ်မှန်ပါဗျာအင်းမကောင်းမှုကြောင့်လဲသူကဘာဖြစ်သောကဖြစ်ကောင်းမှုကြောင့်လဲသောကဖြစ်ကောင်းမှုလုံးပြတာလားမလုံးပြလို့သောကဖြစ်တာလဲလုံးပြလို့ဒါပြန်သောကတလုံးတည်းပေါ့မှန်ပါဗျာ ตองหมู่ลงได้จ๋าล่ะไม่ลงได้ลูกตอกขึ้นตาไม่ลงได้ดาเพียงตอกตะลงแท้ก็ซ้องขอไล่ได้ไคจ้ะก็กุศาครับตะบะจ้ะครับตอกตะลงแท้ซ้องขอไล่ได้ไคจ้ะเอ๊ะถ้าอย่างพ่อนี่จ้ะดกาธรรมนี่มาปิ๊บพี่ดาตุ๊กเจ๋ดิก็เลยต้วยได้ใส่ตาเลยสิอ๋องากุศาขึ้นนี่บ่พอล่ะอ้อมไม่ไล่บ่ไม่ปิ๊ดดาเลยจ้องชอบพระญาติตรอบ้างแล้วอุบัติสร้างได้อลุติไม่ลงได้เตยดากูเลย มรุเตยดาโกตั้วตวยมณีบาเน่เด้มรุยะเด้ลูกตอกขึ้นนี่ล่ะครับวะเน่น่ะตอกเอริตอกโกป้องขอยังไปลูกขอจังเออถ้าเป็นกุกุสะตะกาติตุตะกาเจรุล่ะพุโลมะปิ้วปิ้วีละอกุโตด้วยแหละตูตอกขึ้นมะปิ้วยะเด้แหละกุโตด้วยแหละตอกขึ้นกอกะตะลงเน่เว่อกุโตเตยอ่ะเว่ เอ้อล่ะบาขอจักโอ้ได้จังปุจจิตังกตานี่กูจังกตากตะทุสริตาทุสริตังอกตังปิมะปิวะเตยก็เตยอะกูนี่กุกตังกุกตะเว้ยมะปิวะเตยเนี่ยกุโลเรโกตอกขึ้นเลยแหละกุกุสะบาเว้ยยันเจมุไม่ยางาดิอกตังมะปิวะเตยตันโทเตยะดิกุกตังกุตะเว้ยเนี่ยอเจมุมะปิวะเตยกูกว่าโตตอกขึ้นเลยแหละกุกุสะบาเว้ยตะบอดจักอิฏฐปานะกตากตะทุสริตาทุสริตังอารัพพะปุตโตวิปริตาโรดิปิวิระทุเจมะปิวะเตยแหละทุสิทธิ์เตโกเด้กตากตะทุสริตาทุสริตังอารัพพะปุตโต ဝိပရိသာရောနှလုံးမသားရခြင်းဖြစ်တာပါပဲသူစိတ်သေးပြီလို့လည်းစိတ်ထဲမသားရဘူးပေါ့စိတ်ထဲမသောကဖြစ်သူစိတ်ကြီးကောင်းတဲ့အလုပ်ကြီးမလုံးမိတဲ့အတွက်လည်းသောကဖြစ်တယ်ဘာကြအဲ့ဒါဘာခေါ်ကြမလဲအေးဒါကြောင့်ကိုယ်ကိုယ်စရနေရှင်းရှင်းပြောနေတယ်ဒကာဓမ္မတွေသတိထားပါမှန်ပါဗျာပြုပြီးတော့သူစိတ်ကိုစိုးရိမ်နေလို့ရှိရင်လည်း မပြည့်ရသေးတဲ့ကုသိုလ်လုပ်တယ်မပြည့်ရသေးဘူးလို့ပူပန်နေရင်လည်းအဲအသံကတော့ကုသိုလ်တကယ်သိမှန်ပါဗျာပြီးတော့ပူပန်တာမှန်ပါဗျာသဘောကျဒါဖြင့်ပြူဝိတာအကုသိုလ်တဲ့ပူပန်တာလည်းဘာခေါ်ကြမလဲကုသိုလ်ပါဗျာမပြည့်ရသေးတဲ့ကုသိုလ်တွေအတွက်ပူပန်တာကုသိုလ်ပါဗျာဒါဖြင့်သူကပူပန်တာကြီးသွားပြီးလမ်းဆုံးမှန်ပါဗျာ ဘုရားနာရေးကြီးသွားပြီးလမ်းဆုံးတဲ့အတွက်တူကကုက္ကုစဆိုတော့သောကဖြစ်နေတယ်လို့သေသေးချာချာမှတ်ပါနှလုံးမသားရတဲ့သောကဖြစ်တယ်ဝိပရိသာကဖြစ်ပါတယ်နှလုံးမသားရမှုဖြစ်ပါတယ်ဒါပါခေါ်ရမလဲကုက္ကုစဆိုတော့တရားဓမ္မတွေဒီကုက္ကုစကိုခင်ဗျားတို့ဘယ်လိုလုံးမှတော်မယ်ဆိုတဲ့ဥစ္စာကိုလည်းဘယ်လိုဖယ်ရှားမယ်ဆိုတာလဲ ဒီကုက္ကုစကဘောနေလို့ရှိရင်ဇာတ်ရဲ့တဲ့ဖရာသခင်ကိုရမကြီးရဲ့ကျွန်တော်ဘောက်ဖြစ်ပဲကျွန်တော်ဘောက်ဆိုတာကိုရေးကိုယ်တာလုံနေသေးရဲ့မလုံနေပါဘူးအဲအိတ်ရှင်အီအရေးကိုမျက်နှာလိုက်အကြိုက်ပြီးရှောက်လုံနေရတာမလုံနေပါဘူးငါကိုရေးလုံဖြစ်ကြလားမလုံနေပါဘူးသခင်အရေးကိုလားမလုံနေပါဘူးအဲ့ဒါကျွန်တော်ဘောက်ဖြစ်နေတဲ့လူဤထုံတန်းလို့ဆိုရလို့ရှိရင်လွဲပါမလွဲပါဘူးထို့သူပဲကုက္က
ဖွဲ့ရလမ်းဖြစ်တဲ့ကိုယ်ပိုင်လို့လှုပ်ဖြစ်သေးရတယ်။ဒါဖြင့်ဥဒိကုတ်ကုတ်စာဒါပြရန်ဆိုတဲ့ဥစ္စာကိုက်သွား။ဥဒိစာကုတ်ကုတ်စာလိုက်ရှိရင်ကျွန်တော်လောက်သာလှုပ်ဖြစ်တော့လေကိုယ်ရေးဘာမှမလှုပ်ဖြစ်ဘူးกว่าဇာတ်တရားလို့ဘုရားကဟောနေ။အမှန်မဆိုးဘူးလား။အေးဒါကြောင့်ဘုရားတော်ကလည်းဒီတရားမျိုးကိုတခါကြွကြားလို့ကြားရခဲ့။ ญาณญาณแก่เลยสรุปเสร็จก็ปิวิดะฤทธิ์ได้แล้วเยสิเปลี่ยนๆด้วยนะไม่ทุบหรอกกว่าไปแจ้งยินจะว่าสิแล้วเตียะละมนาร่อบาวเตียะละอะไม่ทุบหรอกว่างาปิวล่ะแหละอกุตระเรก็เน้ราริมมาหมกเว้ยเว้ยสุบิกาละอะไม่ทุบไปไหนดอกโกเยเลี้ยงไม่ต้องดีเปียบาเพียงหรอกกรรมะโลปินสานังนี้อ่ะกรรมะหมกเว้ยดีเปียอุปาทานะลุกได้จ่อลุกไปไม่บันยอกตัวได้อะลุไม่โห ငါအဘုဒ္ဓရေကမြားကြီးကိုအဲ့တော့မထူပါဘူးကွာသကောင်းပြင်းညံ့မနေပါဘူးဒီလိုနဲ့လာတတ်တယ်မှန်ပါဘူးမလာတတ်ဘူးအဲ့ဒီလိုတဲ့ဘုန်းကြီးတရားဓမ္မတွေမှာအားလုံးကြီးရင်ကိုဖြစ်ပြီးတရားနေကြတော့ဘောရတရားဓမ္မတို့ဆရာကောင်းမတွေ့ရင်မင်းတို့ကခက်ကြီးပါလားဒါတွေကဘယ်လိုပဲအဘုဒ္ဓရေပြုတ်ပဲပြုတ်ပဲပင်စံနေကြီးကကံမှလွတ်ခဲ့လို့ရှင်းဖြင့် ဘာမှပူဇော်ရမရှိဘူးဆရာသမားနဲ့ဘုရားဟောတာအလုတ်ကိုသာလုံးမင်းတို့ဟာဒီကုံပျောက်ပြက်သွားတာပါပဲရှင်းမလားရှင်းပါဘူးမမလို့ရှိနေဟိုသေးတော့ဆေးသမားဆိုတဲ့လောကပုံမြင်ရှိတယ်လို့မြည်သူမစုံငယ်တော့ကပြန်မိုက်ခဲ့တေခဲ့မှုခဲ့ရစ်ခဲ့တာရှိကြတာပဲရှိကြအောင်ရှိကြအောင်အဲ့ဒါပြန်အောင်မယ်မနေပါနဲ့တဲ့ကိုလုတ်ဆရာရှိတယ်တခင့်အလုတ်သာလုတ်ပါအဲ့ဒါကြွန့်လုတ်ပါတယ်နောက်ဟာဒီပ
มาปิ๊บลงเตยได้ตุสิทธิ์เตียะฤาโกเลยเปลี่ยนด้วยมันเนี่ยด้วยบาเพ็ดไม่รู้ตอกะสวยบาเตียฤาขอจักกุกุษะกุกุษะโซเลยเช่นยะคุปะฤาเนี่ยนิวรณะนิวรณะโซราบาเพ็ดเตียะบาเลยไม่ปั่นแม้ผู้ต้าได้เตียะแก่ฤาจวยตะลောက်สุเตียะตะบะจักถ้าจังติกาจะเสียฤา กระดากระดาดุสริตะดุสริตังอารัพพะโพโตวิปริตตาระสัจจุปาโรภุกุสังอยู่ภีรดุเสมะปิฤเสมะปิฤละยะเดเดมะปิฤลงมีเดเดตุเสเตียะฤาโกตุหาตุตอกะเพ็ดเนรอจองเดกะภุกุสะกว่าเชิญมะล่ะใช่บ่ยินดีดะการะมะฤามายะคุนะโกตรงะมะติเดเกะเลยชินะเมยะเสรอติภีรดะเพ็ดเลยชินะมะลาชินเน เย็นเนาะว่างาเราเตียเราน่าจําไปงาอลูเลอะเป้เสียชื่อนี่ดิเรไอ้เนี่ยเนี่ยไม่ปี้ดิเนาะงาแค่นี่ดิเรโล่งนี่เนี่ยโล่งนี่เนี่ยดากุกุษะลูเสื้อดาแล้วหมอกแฟนเนี่ยลูเลด้วยเนี่ยตุสิทธิ์กันเสิมช้ํามาตามะหลอกมามะปิ่มามะปี้สงมาดิซวยนี่เนาะตอกะตั้วဖြစ်เออลูอ่ะลูยังไงเชิญจ้ะลูไล่จ้องๆเชิญได้เชิญจ้ะจ้องๆเลยพะยะแต่ยังไงเชิญแก่ไล่จ้ะบ่ มะลุอยากเตลุแค่เตซอแล้วตอกะมะลาชินเนี่ยลายตุบาขอจ้ะตุบุษะครับตุบุษะก็บ้องขอတော့นิพพานะဖြစ်นิพพานะဆိုတော့เบเลิกเบยောက်กว่าไม่เป็นไรครับแม้บ่นิพพานได้ဆိုတော့ตะกะติตุอุละปุโลยิ้มมีบาสิ้นซะจิบาเด้ตุตอกะဖြစ်နေတာตอกะဖြစ်နေတာ ดูวีดาดูใจด้วยแล้วตอกะผิดมะวีดาเสร็จแล้วก้องได้อลุติด้วยแล้วมะลุอ่ะเสร็จแล้วแค่เสร็จก็ลาเลยแค่เสร็จก็ลาแล้วดีๆอ่ะบาขอจ้ะเอ้ตอกะเนี่ยบ่ตอกาติจ้อซ้อดะด้อก็อนุชาเลยลูกดะการะมะเนี่ยหมัดไล่ไปแล้วหมัดจ้ะเอ้อล่ะเค้าเนี่ยลูกอ่ะดะการะจ้อลูกลูกฤาดะการะติตุลูกฤาจุฏิเนี่ยเตียไม่ทุบผิดบ่จังลูก แล้วต้องนี่ล่ะนี่ได้ไอ้ขาจะเลยเช่นจุบกุตุฤดิคู่ก็ลุบมาเลยไสกุฤดิก็ชื่อนี่แหละไอ้ฤาฤาก็โหอาโลฤาโลฤาฤาฤาเนี่ยจุบมาหมดดาฤาก็กะขึ้นนี่แหละเบี้ยนี่ล่ะครับก็กะสระบาบาฤาโทษาครับตะบะจักเออผิดก้องไม่ผิดก้องกุตุล่ะกุตุล่ะไม่ขึ้นเลยจะตีหรอบ่ครับว่าเตียบาครับอกุตุฤาสระนิพพานะหุบๆครับเออฤาฤาเตชะซึ้งซ่าတော့มาเค้าเนี่ยลูกอ่ะ เออเตียไม่ทุ่งไหนนะดาลีก็ผิดนี่ดิก้องก็ก้องน่ะเว้ยเตียทุ่งก้องน่ะไปตรวจสอบดาลีอ่ะไม่ผิดไม่ซ้อมไม่ลงไม่หลอกผิดไปดิกาละโมผิดเล่ผิดเออเฉยๆเลยก็เลยหยอกดาราผิดนี่တော့ไม่ลงเลยไม่ผิดดาเนี่ยไอ้ตอกะนี่ก็ชุบก็วินนี่เด้เปียได้จังยะคุเตียอ้าชุบโกเว้ตมะรีเนี่ยผิดเปียเลยไม่เมียนมุซะတော့บรรดาดาเลยสระเค้าเนี่ยก็แก้ทัด กุกุษะก็ด่านี่เลยสระบ่ล่ะดาเนี่ยไม่ลงเนี่ยสระล่ะไม่ด้วยเนี่ยสระล่ะไม่ด้วยเนี่ยลุกขึ้นจ้ะละถ้าลงลุกขึ้นจ้ะละถ้าลงด้วยลงนี้တော့ဖြင့်ด้วยเห็นมาဖြင့်มั้ยกุกุษะกุกุษะสวยกุกุษะกุกุษะสวยนิพพานะตบะจ้ะเห็นตัวอัญญัตถะบาได้ล่ะกระเจอะจะชั่วดากองขึ้น เออมาเพียงมุล่ะเออครับเนี่ยเตียนเราก็จะสุบิยาเตียก็ถ่ายเอาอย่างอูครับเนี่ยแค่เดียวจุกก็ไม่ได้ไปได้บรรพบุรุษบางจะอะไรสินตาฤทธิ์ล่ะลูกมนต์กระลาไม่ทุบพี่ชินฤทธิ์ยากิจจะก็ชื่อนี่แล้วเตียเนี่ยจุกใส่แท้มาอเป้นชูตัวลูกขึ้นนี่แหละดีซอกะนี่ก็ไม่เอื้อมุล่ะดีเต็มสีตาแล้วครับไม่เพียงมุล่ะดีเต็มสีตาโหท่องจิได้ขาจะตอกะขึ้นน่ะตอกะสระโดษะอนุชาตบะจักเตียถ่ายให้แต่โดษะก็จะตะโกดีกว่าก็แต่ตึกบาเตียขอจะม
ဒီကုတ်ကုသရှိနေကြုံရှင်းနေတာကွာ ဆိုတော့သိကြောက်เสียမကောင်းဘူးလားပေါ်ကြလားဒါဖြင့်ဓမ္မတွေမျိုးဆုံးရှောင်ပြီးဒီကလာဆရာသမားပြောတာဆောင်ဖို့ပဲဆောင်ပါဘုရားဘယ်ဟောတာဆောင်ဖို့ပဲလောက်เสียရှိတဲ့အချိန်ကျတော့ကုသိုလ်ပြုပြီးပါပြီးခွန်ကြီးတို့မတားပါဘူးလောက်တာပေါ့အဲ့ဒီတော့သောကတော့ဝမ်းမနေနဲ့သောကဝင်နေလို့ရှိရင်အခုမတားဖို့တားတားဆိုင်မတားဘူးသိကြောက်เสียမကောင်းဘူးလားအဲ့ဒါကြောင့် ဒဂရမတို့ဒီကုက္ကုစအမတန်ကြောက်เสียကောင်းမေတ္တာဖို့တားဆိုတာတနေ့ကပြောခဲ့တယ်ဒဂရမတို့ကတ္တဘဗေယလက်ထက်ကအနှစ်နှစ်ပေါင်းအားထုတ်တဲ့ယဟန်ကြီးတစ်ပါးရှိတယ်လို့ပြောတယ်သူမြင်နားနေတဲ့ခါလေလေးနဲ့ဆွမ်းခံရတဲ့တွေ့လေလေးပေါ်သပိတ်တင်ပြီးကြတာလော်မလို့လို့တုံလင်းချင်းလို့ပိန်းရခလေးဆွဲလိုက်တော့ရေကြီးတန်တန်နဲ့လက်ကလည်းမလွတ်မိတော့ပိန်းရခလေးပြတ်သွား ဒုက္ခအဘဆိုတာမကောင်းတဲ့အဘခလေးတစ်ခုပေါ့ဗျာအဘကြတော့မဟုတ်ပါဘူးခြေဒေသနာကြားလိုက်ကြောက်ထွက်သွားတာပါနောက်မလုပ်ပါဘူးဆိုပြီးတာအဲ့ဒါလေးကသူ့မှာရမ်းနေကလည်းရှာမတွေ့တော့ဒေသနာမကြားဖြစ်ဘူးဆိုကြပါစို့နောက်ကြတော့နှစ်နှစ်သောင်းအားထုတ်တာဒေဂန်ကြီးတော့ဒါကြီးကိုအကြီးကျယ်ဖြစ်တာဒီလူစိတ်ကလေးကိုငါဒီပြန်ပြီးဒီကလာဒေသနာမကြားမိဘူး ทุเรศเปลี่ยนด้วยกุกุษาเปลี่ยนมั้ยล่ะเปลี่ยนครับเอริสิทธิ์เนี่ยผุโลกก็ไม่อยากรู้เลยตะกาเตยอ่ะดีด้วยผุโลกก็ไม่อยากด่าเลยด้วยขึ้นดิด่าเลยด้วยขึ้นดิสรุปตอกขึ้นตบะจักด่าเลยด้วยขึ้นดิด่าเลยด้วยขึ้นแล้วตัวเนี้ยไปซื้อแล้วโคตรหมดตัวเนี้ยก็ตัดดาไม่ออกกูเตโกซื้อไล่จอกกูปิ๊ดด่าได้หมดเลยอ่ะไม่ผิดหรอกจ้ากูกุกุษาเปลี่ยนผิด ဘာကြဘာပြန်ဖြစ်ပါဘုရားကုက္ကုစပြန်ဖြစ်ပြီးဒီကလာကုက္ကုစဇောနဲ့ပဲဒကာရမတို့သေတော့ခင်းကံမြေတန်ပိန်းတော့လို့ရှိတဲ့ငကားကြီးသွားဖြစ်ပါဘုရားကဲနှစ်နှစ်သောင်းရန်တရားအားထုတ်ကြတာကတ္တဘဗျာလက်ကကဲပေါ်ယူပေါ်မရပါဘူးဘုရားဘ누구ကချလိုက်ပါလဲကုက္ကုစပါဘုရားပေါ်ကြအဲ့ဒါကြောင့်ခင်ဗျားတို့ဩော်ဒါလေးကိုငါဒေသနာအကြားဖို့ကုသိုလ်လေးမလုပ်ခဲ့ရဘူး ပြုတ်ရပြီးတော့သူစေအောင်းနေတယ်မပြုတ်လိုက်ရသေးတဲ့ဒေသနာကြားမှုကုသိုလ်လုပ်သေးတယ်မလုပ်လိုက်ရဘူးဆိုဒါကြီးကလေဘယ်မှာတခါလဲမွေပတ်တယ်လို့တခါလဲစွန်းတယ်မှန်ပါဗျာအဲ့ဒီဇောနဲ့သေသွားရတဲ့ဒကာရမတွေပိန်းတော့လို့ရှိတဲ့ခင်ငံမြေတဲ့ငကားကြီးသွားဖြစ်မှန်ပါဗျာဖယားကဆူချားမှာသွားဖြစ်မှန်ပါဗျာဘယ်လောက်များကြောက်เสียကောင်းမှာကောင်းပါဗျာဘယ်လိုချလိုက်ကြပါလဲကုသိုလ်ချတာ ခေကျွန်းနှစ်နှစ်သောင်းနဲ့တော့မှန်ပါဗျာယန္တရာကြီးအားလုံးလေးကနှစ်နှစ်သောင်းနဲ့အဲ့ဒါကိုပဲကယ်မဲ့ယူမဲ့ဟိုတရားတွေကကယ်နေယူနေနဲ့ဆိုရင်တတိမရှိဘူးလားရှိပါဗျာတို့တော့ဘယ်နဲ့ကြောင်းပါလိမ့်လုံးကုက္ကုစကဖြုတ်မရပါဗျာဘဘောကြပါဘယ်သူဖြုတ်မရပါဗျာအဲ့ဒီတော့ခွင့်ရတဲ့ကာရမတွေမာတဲ့အနှစ်နှစ်သောင်းအားထုတ်ကြတဲ့ကိုရောကြီးတောင်ဖြုတ်မရလို့ မလာစင်လာတာလာပြီးနေတော့ကြောင့်ခင်ငံမြေထံဖာစင်ကနဂါသွားဖြစ်မနာလားဗျာမနာပါဘူးဗျာဒီဃာရမတွေကြတယ်ဒီလောက်ကလည်းအားထုတ်တာမဟုတ်တော့ဩငါငယ်တုန်းကမိုက်ခဲ့တယ်လို့ဒေဂန်ကြီးတွေးရှင်ပြောတယ်ပရိဥပ္ပခလေးတောင်မှငါကမဆောင်ရဘူးဆိုတဲ့ကုသိုလ်ဘက်ကလည်းမဆောင်သေးတာမလုပ်ရသေးတာတွေးအဟုသူဘက်ကလည်းလုံပေးသားတွေတွေးဆိုတာကုက္ကုစာ ဒုဗ္ဗနေပိရိကလာဒေဂန်ကြီးများလာလိုက်မယ်ရှင်ပြန်ပဲကြသွားကြလိမ့်မယ်။သိကြောက်ကြအောင်ကောင်းနော်။အခုအေလကပတ္တနဂါမင်းကြီးဆိုတာဒဂါရမတွေခုတနေ့ကလည်းဒီကုက္ကုစကြောင်းနဲ့ပတ်သက်ပြောခဲ့ပါတယ်။အခုလည်းဒီဝိထုကျုံလာပြန်တာနဲ့ကုက္ကုစအတွက်ကျုံလာပြန်တာနဲ့ဒဂါရမတို့နဂါဖြစ်ခြင်းလို့ဖြစ်ရတယ်လား။ကုက္ကုစကနဂါဖြစ်ခိုင်းတာ။အဲ့ဒီနဂါဖြစ်ခိုင်းတော့ ဒဂါရမတို့တလိษံဘဝရောက်တလိษံဘဝရောက်တော့တလိษံဘဝကလူဘဝရဖို့ဆိုတာတော့
ကျွန်တော်ကလည်းလူပြေကအရင်ထောင်းထားအချွန်လေးအပေါ်ဆက်တဲ့ထားမှန်ပါဗျာဒီမှာပြေကအရင်ကအချွန်လေးအောက်ဆိုင်ချလာရေးဒီမှာပြေကဓမ္မတယောက်ကအတော့ချင်းဖြစ်ကိုမြင်လေးမှန်ပါဗျာအဲ့ဒီလိုပဲတိရစ္ဆာန်ဘောကလူဘောတက်ဖို့မရတော့ဘူးမှန်ပါဗျာတပည့်ကြအမှန်တရားကြံကောင်းတယ်ဒါခရယာဟောတော့မူကြပါဘုရားဒါကြတဲ့ခရယာဟောတာကိုယ်တိုင်ပြောပြပါဦးမယ်ဆိုတော့ ตุเบญอปွင့်เนี่ยไม่ปွင့်เนี่ยตีอ่างดูตุตมี้เลยก็เพียงหมดเต็มไปลัดนี่ละกวยได้เอ็งกาถาปุษสาเลยไม่ပါเลยครับอเกยขึ้นเลยเนาะเห็นตุตมี้เนี่ยเล่ท่านมาครับกระดุมาขึ้นเนาะก็มาพยาป่วนละเลยสรแล้วกระดุมารู้กัตตวะพยาเล่ที่ก็ขึ้นเลยจ้ะก็มาพยาเล่แท้ตองมันนกาสิได้เลยครับอีนี่สะต้องไหวได้อ่ะบาเลยสรแค่พุละแล้วเดี๋ยวเราเรียนได้ท่านบอกว่าเนี่ยสร ဘာသာမှမကြရအဲ့ဒီဒီမှာဥဒ္ဒရလူလင်ကဖြေမလို့လာတဲ့ခါဘုရားကမင်းနဂါတော့ကြွဖို့မြင်ဘူးဥဒ္ဒရလူလင်တဲ့ကွာကြံတဲ့ပုဂ္ဂိုလ်တွေကြွဖို့မြင်တယ်ဆိုပြီးဘုရားကမြင်နာလာတာမြင်နာလာပြီးကတော့ဥဒ္ဒရလူလင်မင်းပဲသွားမလို့တော့နဂါသမီးလူချင်းတော့ဖြေသွားမလို့မင်းဖြေပြောစမ်းဖြေပြောလိုက်တယ်တခုမှမဟုတ်ဘူးအဲ့ဒီမှာဘုရားကဖြေပေးလိုက်တယ်စာတော်လာကြီးကြီးရာဇာဆရှိတိတဘောကြအဲ
ကျွန်မရကျွန်ခံတဲ့အလုပ်ဈေးထွက်တဲ့အလုပ်အင်းရကန်းထောင်းတဲ့အလုပ်ဒါနဲ့ပဲချင်းကုန်ပြီးကလာကိုယ့်ရဲ့ကိုယ်တိုင်ဥပဒနာညာကမဲ့ညာကူးမဲ့အလုပ်ကိုမလုပ်ဖြစ်လို့ရှင်းရင်ဒါပါလုံးနေတာတော့ဆိုမရသူ့ရသူ့ရဲ့စိန်ကိုဟုတ်လားလဲဇာဝိုင်းမှာလွယ်သုံးစားသုံးလို့မရသူ့ရသူ့ရဲ့လူ့ဘဝကြီးကိုလွယ်သုံးစားကားကြောင့်မရကြောင့်ဖြစ်နေခန္ဓာကိုယ်သက်တမ်းဖြုံးမလို
ဘုရားကြာဒါတွေတွဲကိုတွဲမနေနဲ့ကိုယ့်လိုကိုယ်ခန္ဓာကိုယ်ရှုပြီးဒီကလာသေးကြပါလို့ပြောလိုက်ကိုယ်ခန္ဓာကိုယ်ရှုကိုယ်ခန္ဓာကိုယ်မုံကိုယ်ခန္ဓာကိုယ်ဆုံးဘုံမြင်ပြီးဒီကလာသေလိုက်လို့ရှင်ဖြင့်ဘုရားရှင်ကတောတာပန်သရကန္နာကံဖြစ်ပြီးဒီကနေ့ဖြစ်နိုင်တယ်လို့ဆိုတာလေခကုနာတော့ကတော့သေချာဟောခဲ့ပါပြီရှုသေးပါလို့ပြောဘူးလားပြောပါဘူးအဲအဲ့ဒါကတော့ဘာကြောင့်လို့
สุติสิ่งเนี่ยหนีได้กุกุษาขึ้นมาล่ะเอ้อุปมาอะไรตะคู่ดึกาธรรมเนี่ยหมั่นเลยป่าတော့อะยินหาတွေကမကဲနိုင်တာဘယ်နဲ့ကြောင့်လုံးခရာသူတို့ကလာပါတော့လားဆိုတော့ခင်ဗျားတို့ကဒီဘက်သွားအောင်ပြီတော့ဘူးအရင်မြို့ထားတဲ့နှင်းသောင်းအားထုတ်ကြတဲ့ဒီလာတွေကြံစစ်စိမ့်နေဘာကိစ္စရှိတော့အခုတော့ဒီလိုဟာတွေတော့အောင်းမေဘူးခင်ဗျားတို့လည်းဥပဒနာရှိဖို့တော့မောင်းမေဘူးအဲဒါလည်းပဲနေရမလို့ငါရိုးစင်လေ
ตะแกรุชุเตรอแม่ญาญญาญาญมาดูโลละไล่เนี่ยกายจะแม่จ้าผู้จ้าอเปยตัวบ่ลงญาเจ้าเสียก่อบ่ล่ะญาตองเวก็ยาเอาโหเฮ่เตียมหมอกูผิดเสียงไก่ยะนี่เปียวนี่แหละหมัดป่ะมาฮ้อล่ะบ่ผิดเสียงไก่ซุล่ะตะแกรุมาแง่ฮ้อเตียมหมอ ဖြစ်စဉ်ကားဖြင့်ဒီတိုင်းပဲတရားဓမ္မတွေရှောင်းရင်ရှောင်းရှားရင်ရှာမရှာသွားပဲဖြစ်စဉ်ကိုပြောတဲ့တရားပဲတခါကြောတရားမောတရားတွေဆိုတော့ဥစ္စာကတော့ခမည်းတော်မတော်ဘူးနော်မတော်ဘူးတဲ့ဖြစ်စဉ်ကိုပြောတဲ့တရားကလည်းမှန်သားပဲတော့သဘောပါကြဒါဖြင့်ကုတ်ကုဆာတရားသစ်သိကြောက်เสียကောင်းတယ်မင်းညာဘုံညာအားထုတ်တော်မယ်ဆိုရင်သူလာ เตบ้าเทวานี้ลาครับอำมะเลยเช็ดก้าวมาล่ะครับธรรมะรู้เวชิงลาบาเลยครับเตบ้าเทวานี้ลาครับลาอีเตยอุทธรณ์มั้ยสวยครับเอ๊ะดิบิ่นชิงลาบาแล้วกูรออยู่รู้ပြောบาดิบิ่นชิงน่ากูมะล่ะครับเข้าไล่แต่ผิดเช็ดมาครับดีนะชิงมาจู้ๆซอๆล่ะครับแล้วน้องธรรมะรู้ตึกไม่ซัวอูล่ะครับพอจักล่ะครับดาဖြင့် ဒီဆုံးရံသူဘုရားလေးပုဂ္ဂိုလ်ပါဗျာရှင်းမင်းတော့ရှင်းပါဗျာအမလေးဟုတ်လားဝေဒီလိုပုဂ္ဂိုလ်တွေသိခြင်းဆိုများလိမ့်မယ်ဆိုတာခမည်းတော်ကိုယ်ပိုင်ညာနဲ့တွေးကြည့်ပေတော့ရှင်းပါဗျာတခါကျဒါတွေများမလားများဘူးများပါဗျာဟိုးတချို့များတခါဓမ္မတွေဝိညာဉ်မချုပ်နိုင်ဘူးပုဂ္ဂိုလ်ဆိုနှိပ်စက်တယ်တည့်ရဲ့နှိပ်ရဲ့များဟိုးဝိညာဉ်မချုပ်ဘူးဘာဖြစ်နေတယ်ပြောတာဘူးတွေးတယ်လဲချုပ
the guy your mom la. My man, the guy they got my Eva. My arm, I'm a boy. Model, we are Larry Calamariari, Horny, and Kabula. Hello, da Luma Jarama, the long day of the way out. You want the kids on Mamma Suya. Here I am, the Arama, who you need, Pamina Gide, Mara Hoba. ไม่รู้ว่ากุกุชาไม่ใช่แล้วตรุละแล้วเนี่ยกุกุชาก็วินเออตู้แล้วมวยนี่ไม่ไปได้อ่ะฮอกุชาลาจังมาเด้ตรุละเวมอมยีบรุละเด้เอาล่ะตู้ลีละเด้อม่าลีละเด้น้ำมาลีละเด้กูเวจินะเนี่ยลาลูกปอดกันเนี่ยกูเวไส้ละเด้นานากะปิงาออลิดิไม่รู้ยิ้มนี่บ่ล่ะจ้องมาซู้ล่ะเอ้ยมันลุงมาแกตะกะเด้ออ๋อลาชาตะโกดุสุดะลาชาตะโกสุดะชื่อแม้ ตุ้มมาบ่มามาเปียวแกอ่ะบ่มามาแกอ่ะเสร็จกุกุษาก็ไม่ลาวล่ะเออลาดีนะเสร็จลาไปวิญญาณชุบตั้วแท้ผู้สิบ่เดี๋ยวเปลี่ยนไปมาตั้วอย่าสิเด้อเออถ้าจังยะนี้ยี้มาดะกะธรรมะนี่เตยุติเลยไม่ผิดไปสิเนี่ยตะบอดจ้ะโกยกูเบี้ยหน้าก็เลยตูรองชื่อจักบาดิตูรองไม่ชื่อโหลชิงโกเตียกูนำลงเปลี่ยนเตยจักบาดูไม่ได้หน้าชายันไปเตยะมั้ยส่วนเพียง ไม่ใส่ผู้ไม่ใส่แต่ปกติด้วยมาซื้อเนี่ยไม่ใส่ผู้ใส่แต่ปกติด้วยมาแล้วบรรดาบาเปียวโหลบาเนเนี่ยตัวนี่จักรีก็ได้ลายกรีเยกว่าตู้ตั่วจาแล้วซื้อเนี่ยไม่ใช่ฮู้แกตะบอดจ้ะเออพุทธุเซนเพชรเนี่ยเตยได้ปกติด้วยมาเพียงอาจารย์เบิกตูรองก้องตอรออี้จี้ไม่ใช่โหลชื่อเองโกหากูตูรองก้องผู้อี้จี้ ก็ตรองก้องลูกกูเบิกตูยมากะมาชุบผู้อย่าแลกูกะเรกะกะกวยทาบาครับกูล่ะกูยิ้มจิ้มเอ้ยยิ้มจิ้มได้เสร็จเนี่ยมาด้วยอ่ะแม่ลั้นเดียวล่ะด้วยอ่ะแม่ลั้นด้วยอ่ะแม่ลั้นเดียวတော့กูก็บิ้วเนี่ยแล้ววิญญาณมาชุบได้ฉิ่งมันน่ะวิญญาณก็บิ้วเนี่ยแล้วชุบตาเลยสิแต่ไม่ชุบตาเลยสิแต่ชุบไม่ชุบตาก็ตะการะมาดูกูมากันน่ะซีม้านี่ล่ะตู้กูอเป่ดิชะมาล่ะ นั่นน่ะทุฏฐิล่ะยกโซ่หลอกล่ะดิเวบาลุไม่อยากจะจานนี่ตบอดจ้ะเวบาลุไม่อยากจะจานนี่ตบอดจ้ะเว้นน่ะจ้องจานนี่บาดิเอ้กันน่ะเวบาลุไม่อยากกูอติชะไม่แบกกะกูเนี่ยเอ้ยติชะไม่แบกกะเนี่ยญาติแล้วตู้ก็เวบาลุก็ไม่อยากดิเวบาลุไม่อยากได้ขาจ้ะน้ำไม่ดีก็เมียวๆจอจานน้ำไม่ทินล่ะจอจานเงี้ยไม่ทินล่ะจอจาเทศน้ำไม่ทินล่ะดะกันก็เวบาลุไม่อยากดิเว้เอ้ยมาไม่ชุบไหนเว้พี่ ตบอดจ้ะเออเวบาลุไม่อยากเลยตะนี่จ้ะแล้วตั้วดาบาเว้ยแกคนเนี่ยทุฏฐิตั้วมาเว้ยทุฏฐิตั้วทุฏฐิตั้วมาเว้ยตบอดจ้ะอเปยตั้วมาเว้ยเออตั้วดาบาเว้ยเด้อเวบาลุไม่อยากหลุจ๋าดากูบดุมะลาเตลุส่องเลยลุขะมะรัวอยู่ไล่เป็ดตั้วแค่เด้ตบอดจ้ะกังก็เวบาลุไม่อยากเตลุจ๋านี่ดาขะมะรัวมีเลส่องบะลุลุตมิเลส่องบะลุลุตมิเลส่องบะลุลุเบ้ก็อยู่เด้ก็เปล่านี่ดา เบี้ยวหลุดแล้วแล้วล่ะบายนานๆแล้วก็เลยอ๋อบายตั้วอยู่ดิลูกเว้ยตะเกเรตะจ้าตั้วเองเลยจ้าตั้วลูกกุกุษะตะวันนามเลยสมตั้วบานเนี่ยสรุปยะดิเอ้อล่ะตะกาจวยตะกาเตอุล่ะกูอะคูฉิ่งก็สะบีดีกากวยเยกูเค้าเนี่ยเลยลุกถ่ายอ่ะเบลอลุกอ่ะมารณะมาเบี้ยวรณะเบี้ยวบ่เปียตรุอ่ะนมัยไม่ใช่กูรู้เบี้ยวจังเบี้ยวเลยมะเนาะโหนมัยไม่ใช่แม้ดีนมัยน่ะตั้วอ่ะมากว่าเลยเบี้ยวก็เบี้ยว ว่าจ้ะล่ะไม่มีสิกูรู้ตรุก็เปล่ามาตั้วมาเตยาเลยรู้ตากูอ่ะเยเยเปล่าป่ะครับเดี๋ยวจะนึกซ้อนเลยอุมาล่ะไม่ซ้อนครับดกาเตกก็ไม่ซ้อนครับตรุก็ทําไมไม่ใช่หรอกอู้สอบินเลยตกกาตกกาเลยดิลุงเนี่ยเปล่าได้กาจะเลยเช่นเค้าเนี่ยรู้ว่ายอไปดกาล่ะไม่ด้วยชะไปมะเนนเนี่ยอุดีล่ะดิสกามะดูมาล่นหามะพูลบบ่ล่ะไอ้เราเปล่าจะชื่อมาจะชื่อนะสกาก็ไม่เปล่าไม่เตยาสบรูมาไม่ได้เลยจะจะมะดูอมานี่เว้ดีล่ะดี
အဲ့ဒီရင်မိကွန်းဒီမှာဖြစ်မယ်ညာရှိတယ်တက္ကမကဖြစ်တယ်မောင်ရဲ့ဒီလောက်လည်းစားတယ်မောင်ပိုင်တာပဲရလဲရပါလေတို့တော့လေကျုပ်တော့နောက်ဆုံးမိတ်သေးခြင်းဖြစ်တဲ့တောင်းအောင်သေးရမှာပဲသတ်မလို့ခေါ်လာတာကိုတို့တော့လေအရှင်ယောက်ျားကိုသုံးပါလောက်လှည့်ပြီးကတော့ဗျာကြီးအောင်ငါလာသေးတာအဲ့ဒီခရောင်းကြိုက်ဖြုတ်ပြီးဒီကလာသူ့တောင်းပွားတွန်းချတယ်ယောက်ျားတွန်းချသေးပါရောဟုတ်ကဲ့ရိတ်မိကလားအဲ့ဒီခင်ဗျားတို့ကအဲ့ဒီအချိန်မှာတွန်းချမှလည်းဆိုရသေးတယ်မိန်းမတွေကရိတ်မိဗလားအဲ့ဒါကြောင့်ကုတ်ကုဆဆိုတာတကလာစရာကငကိုအရှိရတယ်သူတို့ကဝင်ရှုံးမဲ့ဆိုတော့ကုတ်ကုဆမှုပေါက်နေတယ်မောပေါက်လို့ရှင်းမယ်သေခြင်းစုဖြစ်ပေဘူးလားဖြစ်ပါဘူးအဲသေခြင်းစုကြောက်လို့ရှင်းကုတ်ကုဆဝေရရှောင်းပါဆိုတာသတိပေးလိုက်တယ်ဖြစ်ပါဘူးရှောင်းဆိုတာဖြစ်တဲ့ရှုဖြစ်ပါဘူးပြီးတော့ဥပါဒနာကမူပြင်းပြန်ရှုဗျာအဲ့ဒီလိုရှုပြီးသေးတာဖက်ကုဏအကောင်းဆုံးပဲလို့ခင်ဗျားကမဟုတ်ဘူးဟုတ်ပါဘူးကဲပေါ်ကြဟုတ်ပါဘူးအဲဝိသိသကလုံးကြံတယ်လက်ပြမှာဟောကြစို့ဖြစ်ပါဘူး